ມາແວະກິນເຂົ້າໜ້ອຍໜຶ່ງເນາະ ເພາະວ່າເດີນທາງມາໝົດມື້ຍັງບໍ່ໄດ້ກິນເຂົ້າເທື່ອເນາະ. ໄອ້ແນ່ສັ່ງອັນນ່າ ນີ້ແບບ ທີນີ້ບໍ່ເມື່ອຍບໍ່ ຖ່າຍຄລິບແຕ່ລະມື້ແບບຈົນດຶກຈົນດື່ນ ຕື່ນແຕ່ເຊົ້າມາຕັດຄລິບອີກ ແລ້ວມາຕັດຄລິບນີ້ກໍໄດ້ນອນຈັກຊົ່ວໂມງ. ເອົາ ສະບາຍດີ. ໂອ້ ອ້າວ ຢູ່ນຳໃຜຫັ້ນ? ໃສ່ຖິ້ມປະໄວ້ຢູ່ບໍ່ດຽວນີ້? ເອົາ ໄປເອົາອະ. ອ້າວ ເບິ່ງແລ້ວແມ່ ບໍ່ເຊື່ອນະ. ນັດບໍ່? ສະບາຍດີທຸກຄົນ ສະບາຍດີຕອນສວຍເດີ. ມື້ນີ້ນີ້ເຮົາກຳລັງເດີນທາງໄປທາງໃຕ້ເນາະທຸກຄົນ ແຕ່ວ່າເຮົາກະຊິບໍ່ໄດ້ບອກເທື່ອວ່າເຮົາຊິໄດ້ໄປໃສເນາະ. ອັນນີ້ນີ້ກະເດີນທາງໄປເລື້ອຍໆ ທຸກຄົນ ກຳລັງຊິເຂົ້າໄປປາກຊັນ. ທາງດີ ດີ ດີແທ້ດີວ່າ ຄັນເປັນທາງແນວນີ້ເຂົ້າຮອດບ້ານອູ່ເລີຍນີ້ ປະຕິໂທ ສຸດຍອດເລີຍ. ຄືຊິແບບວ່ານະຄອນຫຼວງວຽງຈັນໄປບ້ານອູ່ ນ້ອງວ່າ 2 ຊົ່ວໂມງ ອ້າຍແນ່ວ່າໄດ້ບໍ່? ນະຄອນຫຼວງໄປວຽງຈັນ ໝາຍເຖິງທາງ ເຮີ້ຍ ນະຄອນຫຼວງໄປລ່ອງຊານ ວຽງຈັນໄປລ່ອງຊານ ໜ້າຈະມີສາມ ປົກກະຕິກໍສາມເລີຍ. ແຕ່ສົມມຸດວ່າທາງແບບນີ້ຈົນສຸດຫາບ້ານອູ່ເລີຍ ໄລຍະທາງ 150 ກິໂລ 2 ຊົ່ວໂມງເຄິ່ງບໍ່? ໄດ້ ໄດ້ ເນາະ. ແຕ່ວ່າທີ່ນີ້ເຂົາຈຳກັດຄວາມເລັວ ທີ່ພີ່ເຫັນເຂົາຂຽນວ່າ 80 80 ຈິງໆ ແຕ່ວ່າລົດອະກໍວິ່ງເກີນນະ ບາງຄົນກໍວິ່ງເປັນຮ້ອຍນະ. ເກີນ ກໍເກີນໝົດແຫຼະ. ພີ່ຢ້ານຂີ້ກຽດໃຫ້ຕຳຫຼວດລຽກໄງ. ທີ່ຈິງຖ້າຢູ່ໄທນີ້ກໍ 120 ໄດ້ນະທາງເນີ້ຍ ເພາະນີ້ເປັນເສັ້ນທາງຫຼັກຂອງໃຕ້. ທີ່ຈິງເສັ້ນທາງນີ້ນີ້ມັນກໍມີບາງຈຸດກໍຕວດຈັບຄວາມເລັວນະ ຂ້າງໜ້ານີ້ແຫຼະ ພີ່ກໍເລີຍໄມ່ກ້າຢຽບ. ແຕ່ວ່າຄົນອື່ນເຂົາໜ້າຈະຈັບຄົນທີ່ຂັບລົດ ໂອ້ຍ ແນ່ ເບິ່ງບໍ່? ເຮີ້ຍ ນີ້ເຈົ້າຈະດູອະໄລ? ໄອ້ແນ່ ໄອ້ແນ່ ຊິໄປເບິ່ງບໍ່? ຄືເຂົາທຳອະໄລອະ? ຫາປາ ເຂົາອັນນ່າ ເຂົາເອົານັ້ນໄປລັດ ແລ້ວເຂົາຫວ່ານແຫ ເຂົາສັກປາຢູ່. ອໍ ມາໄດ້. ພໍດີເຫັນເຂົາເຈົ້າຫາປາຢູ່ຫັ້ນທຸກຄົນເນາະ ແຕ່ວ່າເບິ່ງສະຖານະການກ່ອນ ຊິເປັນຈັ່ງໃດ. ແຕ່ອັນນີ້ບໍ່ແມ່ນ ອັນນີ້ ໄມ່ໃຊ່ຕົງນີ້ເຫລອ? ໂອ້ ບ່ອນມໍເຕີໄຊເຂົາເຈົ້າຈອດຫັ້ນນະ ພີ່ແນ່. ໂອ້ ກໍຫຼາຍນະ. ຫຼຽວເບິ່ງເດີ. ເຂົ້າປ່າມັ້ງ. ອັນນີ້ໜ້າຈະເປັນອັນນ່າ ສວນເຂົາທີ່ເຂົາເຈົ້າກຳລັງມາບຸກເບີກໃໝ່ ແລ້ວເຂົາເຈົ້າພາກັນມາສ້າງອັນສ້າງນີ້. ປາທາງນີ້ຫຼາຍອີ່ຫຼີກໍທຸກຄົນ ປາຫຼາຍໆ. ໄປກ່ອນ ໄປກ່ອນ ໃຫ້ໄອ້ແນ່ຫຼຽວເບິ່ງກ່ອນ. ເອີ ນີ້ແຫຼະ ນີ້ແຫຼະ ບ່ອນລົດເຂົານີ້ແຫຼະ. ແຕ່ວ່າໄອ້ແນ່ແນມເບິ່ງກ່ອນເນາະ ໄປທາງໜ້າ ໄປທາງໜ້າລະຫຼຽວເບິ່ງກ່ອນ. ໂອ້ ເປັນໜອງໃຫຍ່ຢູ່ ໜ້າຈະເປັນຄົນໃນໝູ່ບ້ານແຫຼະ. ເອີ ດູຕົງນີ້ກໍໄດ້. ມັນອັນນ່າ ມັນເຫັນຢູ່ ແຕ່ວ່າຕ້ອງເດີນລົງນ້ຳໃຫ້ດູນະ. ດິນເຂົາເຈົ້າຂາຍ ດິນເຂົາປະກາດຂາຍນີ້. ເອົາ ເມື່ອກີ້ນ້ອງເຫັນຢູ່ໃສວະ? ໜ້າຈະຫຼຽວເບິ່ງຈາກບ່ອນນີ້. ນີ້ແຫຼະ ບ່ອນນີ້ແຫຼະ. ຕ້ອງຢູ່ທີ່ເຫັນງ່າຍກວ່າ ເນີ້ຍ. ໂອ້ ມ່ວນ ມ່ວນ ມ່ວນຢູ່. ໂອ້ ຕົກລົງນ້ຳວ່ະ. ນີ້ບ່ອນແຈຫັ້ນ ເຂົາເຈົ້າຍ່າງເຂົ້າ. ໂອ້ ຫຼາຍ ຫຼາຍ. ໄປ ລອງໄປດູໄປ. ໄປ. ແຕ່ວ່າຕ້ອງເຂົ້າບ່ອນລົດຈັກແຫຼະ ຄັນວ່າອັນນັ້ນ ບໍ່ຢາກລົງ. ມັນກໍຕ້ອງເດີນລົງມາ ມັນກໍແສະດີແຫຼະ. ລົງໄປຖາມເຂົາກໍໄດ້ ໄປໂຕ້ຍໄປ. ຕອນນີ້ກໍເດີນທາງໄປເນາະ ເມື່ອກີ້ໄປເບິ່ງ ໂອ້ ຍັງມັນເລີຍ. ເຂົາເຈົ້າໄປເອົາປາມາເມື່ອກີ້ນີ້ ຍັງໄດ້ບໍ່ຫຼາຍເນາະ. ເໝືອນວ່າເພິ່ນຈະລົງແລ້ວ ເຂົາກໍມາກັນທັງໝູ່ບ້ານອະ. ແມ່ນ ເຂົາກໍມາຊ່ວຍກັນ ເຂົາເຈົ້າຊ່ວຍກັນ ຊ່ວຍຊິຮື້ພວກບົວຫຍັງອອກເນາະ. ໄປເບິ່ງໄດ້ທຸກຄົນ ຍັງອີກຍາວຢູ່ເນາະທຸກຄົນ. ຕອນນີ້ກຳລັງເດີນທາງໄປປາກຊັນເນາະ. ໂອ້ ຕະຫຼາດກະ ໂອ້ ຕະຫຼາດນ້ອຍໆ ຂາຍປາຫຼາຍເລີຍຕອນນີ້. ຊ່ວງນີ້ເຂົາຫາປາໄດ້ຫຼາຍເນາະ. ເອີ. ອັນຊິວ່ານີ້ ເຮັດປາແດດດຽວຂາຍເຕັມເລີຍແຖວນີ້. ຢາກວ່າແຖວນີ້ນີ້ເປັນໂຊນປາກໍວ່າໄດ້ ຄ້າຍໆຄືຢູ່ວັງວຽງ ຄ້າຍໆຄືຢູ່ວັງວຽງ ຢູ່ອັນນ່າ ຫ້ວຍໝໍ້ເນາະ. ວັງວຽງຫ້ວຍໝໍ້ນີ້ປາກໍຫຼາຍກັນ ເປັນປາແຫ້ງປາຫຍັງ ເຂົາເຈົ້າຫາປາໄດ້ດີ. ເຂດນີ້ເຂົາເຈົ້າກໍຫາປາໄດ້ດີຄືກັນ. ຄືບ່ອນທີ່ເຮົາຜ່ານມາຫັ້ນ ປາມີຕະຫຼອດ ມີທຸກຍາມ ມີທຸກລະດູ ຄືຊິຫາປາຕະຫຼອດເນາະ. ເສັ້ນທາງເຂົ້າໄປປະມານນີ້ເລີຍເດີ. ແຕ່ເຂດນີ້ນີ້ກໍຮູ້ສຶກວ່າເຂົາເຈົ້າປູກເຮັດສວນຢາງເປັນຈຳນວນຫຼາຍຢູ່ ໄປແຈໃດກໍມີແຕ່ສວນຢາງເນາະ. ຝົນກໍຫາກໍຕົກແລ້ວ ມັນອາດຈະຊຸ່ມຊື່ນຢູ່ ອີກຈັກສອງສາມມື້ຢາງກໍຄືຊິກຣີດອອກດີຢູ່. ໄປ ດຽວເດີນທາງຕໍ່ໄປ. ມາແວະກິນເຂົ້າໜ້ອຍໜຶ່ງເນາະ ເພາະວ່າເດີນທາງມາໝົດມື້ຍັງບໍ່ໄດ້ກິນເຂົ້າເທື່ອເນາະ. ໄອ້ແນ່ສັ່ງອັນນ່າ ຫຍັງກໍເຂົ້າລາດໜ້າໝູອະ. ໂອ້ ນ້ອງກໍມີໄຂ່ດາວອັນນີ້ ນ້ອງລືມເຫັນ. ວ້າ ອໍ ໄຂ່ດາວກໍມີຄືກັນ. ໂອ້ ອະລ່ອຍ ໄອ້ແນ່ກິນສອງຄຳຊິເບິດລະ. ມາຊື້ມາແຕ່ຖ່າຍຄລິບຢູ່. ຮະ? ອັນນີ້ເພິ່ນວ່າເຂົາເຈົ້າເປີດ 24 ຊົ່ວໂມງ ດົນໂຄດ. ກະແບບວ່າເອົາຄົນໄກໄປໄກມາແຫຼະ ທ່ຽວທາງມາກິນ. ສ່ວນຫຼາຍກໍຄົນແບບທ່ຽວທາງແຫຼະມາກິນ. ກໍຄືຊິໄດ້ຂາຍດີສົມຄວນຢູ່ ທຳເລທອງ. ລົດໄກໄປໄກມາດີ. ອະລ່ອຍ. ຢາກເຫັນພະນັກງານນະ. ຫື? ພະນັກງານນີ້ງາມປານນາງຟ້າເລີຍນະ. ໄປທ່ຽວບ້ານພະນັກງານເນາະ. ນ້ອງເຂົາບອກວ່າພະນັກງານໃນຮ້ານນີ້ເຈົ້າຂອງຈະງາມຂະໜາດໄຫນ? ເຂົາເຈົ້າໜ້າຈະປ່ຽນກະກັນກາງຄືນ. 24 ຊົ່ວໂມງກໍຕ້ອງມີປະມານສອງກະ ເພາະວ່າຖ້າຂາຍທັງວັນທັງຄືນເລີຍກໍມັນໄມ່ໄຫວນະ ຄົນດຽວນະ. ຄັບ. ອັນນີ້ຍັງບໍ່ຮອດເຄິ່ງທາງ. ຂີ່ລົດໝົດມື້ບໍ່ຮອດໃສມື້ນີ້. ໄມ່ກ້າຂັບເລັວອະ ດີໄມ່ກ້າຂັບເລັວ ກົວເຈີດ່ານ. ຕອນນີ້ເຈີເຂົາເຈົ້າທັກທາຍຢູ່ໜ້າປາກຊອຍ ກໍເລີຍຢ້ານເລີຍ. ກຳລັງຈະອອກມາເຈີຕຳຫຼວດລຽກ. ເບິ່ງຈາກອາການແລ້ວ ໄອ້ແນ່ນາຈະຢ້ານຈຸດນັ້ນ. ຂັບລົດ 70 80 ຢູ່. ຂັບກ່ອນ 90 ເອົາກ່ອນຂັບ. ເຂົ້າມື້ແລກກັບການເດີນທາງ ທີ່ຈິງກໍກິນເຂົ້າປຽກກິນເຝີກໍແຊບເດ້ ແຕ່ວ່າກິນອັນນັ້ນແລ້ວມັກເຈັບກະເພາະ. ມັນໄມ່ໜັກທ້ອງ ພີ່ໄມ່ຄ່ອຍໄດ້ກິນເຂົ້າເຊົ້າ ເມື່ອເຊົ້ານີ້ກິນນ້ອຍຢູ່. ຍາວນານ ຈຸດນີ້ເດີນທາງກໍໄດ້. ໄປຕາມຫານາງເອກພີ່ແນ່. ຫື? ໄປເລາະຕາມຫານາງເອກພີ່ແນ່. ເຫັນຢູ່ໃສ? ຊອກເອົາ ນາງເອກຕາມທ້ອງເລື່ອງເດ້. ກິນເຂົ້າກັນເດີທຸກຄົນເດີ. ຕອນນີ້ນີ້ທຸກຄົນເນາະ ໂຊນນີ້ເປັນໂຊນທີ່ແບບບໍ່ຄຸ້ນປານໃດນະທຸກຄົນ ເພາະວ່າໂຕຍເຄີຍຢູ່ປາກຊັນແຕ່ກ່ອນນີ້ ຕອນສະໄໝມາຮຽນເນາະ ກະມານຳນ້ອງແມ່ ເອີ້ນວ່າຫຍັງເກາະ ເອີ້ນນ້າບ່າວເນາະ ນ້ອງແມ່ເນາະ ກະໄດ້ມາຢູ່ປາກຊັນນີ້ແຫຼະ ຢູ່ເປັນເດືອນກວ່າທຸກຄົນເນາະ ແຕ່ວ່າມັນສະຖານະການປ່ຽນໄປ ແຕ່ກີ້ໂຕຄິດວ່າໂຕຢູ່ໃກ້ໆໂຕນີ້ ທີ່ຈິງບໍ່ແມ່ນເນາະ ມັນຕ້ອງໄດ້ເຂົ້າໄປທາງໃນອີກໜ້ອຍໜຶ່ງເນາະ. ບ້ານເຂົາເຈົ້າຢູ່ທາງໃນພຸ້ນ ບ້ານລີເນາະທຸກຄົນ. ຊຸດກ່ອນກໍວ່າຊິມາງານແຕ່ງກໍບໍ່ໄດ້ມາ ຄາໄປເມືອງເງິນ ໄປໄຊຍະບູລີພຸ້ນ ເສຍດາຍຢູ່ ເສຍໃຈຢູ່ເນາະ. ກະໂອກາດໜ້າກໍຊິໄດ້ມາແຫຼະທຸກຄົນ ແຕ່ວ່າມື້ນີ້ກໍເປັນທາງຜ່ານທຸກຄົນ. ມື້ນີ້ຕັ້ງໃຈວ່າຊິໄປຮອດຫຍັງເກາະ ໄປຮອດຄຳມ່ວນເນາະ ແຕ່ກໍບໍ່ຮູ້ວ່າຊິຮອດບໍ່. ຕອນນີ້ກໍມາແວະນີ້ກ່ອນ ໄປເລື້ອຍໆເລີຍທຸກຄົນ. ນີ້ ລັດວິສາຫະກິດສະຖານີໄຟຟ້າປາກຊັນ ແວະກິນເຂົ້າຢູ່ ບໍ່ໄດ້ແນ່ຢູ່ຫັ້ນ. ໂອ້ ເມື່ອກີ້ກໍໄດ້ຄືກັນ. ຕອນນີ້ກໍເດີນທາງໄປແລ້ວທຸກຄົນເນາະ ວ່າຊິໄປແວະບ້ານພໍ່ໜ້ອຍໜຶ່ງ. ເມື່ອກີ້ຖາມພີ່ແນ່ວ່າ ພີ່ແນ່ບໍ່ເມື່ອຍບໍ່ ຖ່າຍຄລິບແຕ່ລະມື້ແບບຈົນດຶກຈົນດື່ນ ຕື່ນແຕ່ເຊົ້າມາຕັດຄລິບອີກ. ແລ້ວມາຕັດຄລິບນີ້ກໍໄດ້ນອນຈັກຊົ່ວໂມງ? ເອົາ ພີ່ແນ່ນອນຈັກໂມງມື້ຄືນນີ້ ນອນຈັກຊົ່ວໂມງ? ເມື່ອຄືນນອນທ່ຽງຄືນກວ່າ ທ່ຽງຄືນ ອາບນ້ຳເສັດປະມານທ່ຽງຄືນ 20 ກວ່າ ໜ້າຈະປະມານທ່ຽງຄືນເຄິ່ງປະມານນີ້ ແລ້ວກໍຕື່ນຕີ 2 ນິດໆ. ແລ້ວຈຳເຊົ້າເລີຍ. ມັນເປັນຄວາມກັງວົນວ່າຈະຕ້ອງທຳງານທຸກວັນ ເພາະວ່າມັນໄມ່ໄດ້ມີຄລິບດອງເຍອະແຍະ ແຕ່ຖ້າເວລາໄດ້ທຳງານເນີ້ຍ ຄືພີ່ກໍທຳເຕັມທີ່ອະ ຢ່າງເຊັ່ນພີ່ຂັບລົດເຫັນປະ ພີ່ຂັບທັງວັນນະ ແລ້ວເວລາພີ່ຖ່າຍຄລິບ ພີ່ກໍຖ່າຍຈິງໆຈັງໆ ແລ້ວກໍເອົາມາຕັດ ຕັດກໍຕ້ອງຕັດ ອະໄລເງີ້ຍ ດ້ວຍຕົວເອງ ຄືຕອນນີ້ຄືທຳດ້ວຍຕົວເອງໝົດແລ້ວໄງ. ກະໂພດ ບໍ່ແມ່ນໂພດ ໂພດ ພີ່ແນ່ບໍ່ພັກຜ່ອນເລີຍ. ຂະໜາດນ້ອງກັບມານອນລະ ນ້ອງໄດ້ນອນຫຼາຍກວ່າພີ່ແນ່ອີກ ນ້ອງຍັງຮູ້ສຶກເມື່ອຍໆ. ບາງທີ ເພາະວ່າອັນນ່າ ເວລາໄປແນວນີ້ໝົດມື້ໝົດມື້ນະ ຍັງຮູ້ສຶກເມື່ອຍ ໆ. ບາງທີໄມ່ສະບາຍກໍໜັກຢູ່ນະພີ່ ເວລາໄມ່ສະບາຍກໍໄມ່ສະບາຍໜັກ ແຕ່ວ່າຖ້າໄດ້ພັກຜ່ອນພີ່ກໍ ລົດເນີ້ຍພີ່ໄມ່ຈັບເລີຍ. ຖ້າສົມມຸດພີ່ຢູ່ບ້ານ ຫຼືວ່າແບບພີ່ທີ່ຢາກໄປໄຫນແລ້ວໄມ່ອອກໄປທ່ຽວປ່າ ພີ່ຈະໄມ່ຈັບລົດເລີຍ ຄືຈະຢູ່ນິ່ງໆ ລົດນ້ຳຕົ້ນໄມ້ ທຳກິດຈະກຳທີ່ວ່າໄມ່ຈັບລົດເລີຍ ເພາະວ່າຂັບລົດກໍເໜື່ອຍແລ້ວໃຊ່ປະ ກ້ອງກໍຈະໄມ່ຈັບເລີຍ ແລ້ວກໍຈະນອນກາງວັນດ້ວຍ ແຕ່ຖ້າເງີ້ຍຄືໄມ່ໄດ້ນອນເລີຍ ຄືທຳ ນອນກາງວັນນີ້ ຕອນກາງຄືນບໍ່ຫຼັບບໍ່ບາດນີ້? ກໍຫຼັບຢູ່ແຫຼະ ມັນໄມ່ຮູ້ດິ ມັນກໍອາດຈະເປັນເລື່ອງຂອງອາຍຸດ້ວຍ ແລ້ວກໍເລື່ອງຂອງຄວາມຄິດສະໝອງເນີ້ຍ ຖ້າສົມມຸດວ່າເຮົາມີເລື່ອງວິຕົກກັງວົນທີ່ມີອະໄລທີ່ມັນຄິດວ່າມັນຈະເປັນພາລະ ແລ້ວກໍເຮົາຈະທຳໃຫ້ລຸລ່ວງ ຫຼືໄມ່ສຳເລັດເນີ້ຍ ມັນນອນໄມ່ຄ່ອຍຫຼັບ. ນ້ອງກໍເປັນຄືກັນ ເວລາຕື່ນມາ ບາງທີຕື່ນມາກໍເກືອບ 5 ໂມງເຊົ້າຊີ້ ທາງໜ້າລ້ຽວຊ້າຍເລີຍ ໄຟແດງ. ແຕ່ວ່າຖ້າສົມມຸດເຮົາທຳອະໄລເງີ້ຍ ແລ້ວເຮົາມີອະໄລຕິດຄ້າງ ສົມມຸດພີ່ຖ່າຍຄລິບໄວ້ແລ້ວໄມ່ມີ ແລ້ວມັນກໍມີຄລິບທີ່ຈະພ້ອມປ່ອຍ ແລ້ວ ລ້ວກໍໄມ່ໄດ້ມີອະໄລທີ່ວ່າແບບ ຕ້ອງໄປແບບສະດຸດນູ່ນນີ້ນັ້ນ ເພາະການຖ່າຍຄລິບກໍຄືການທຳງານໃຊ່ປະ ຄືຖ້າມັນໂອເຄ ມັນໄຫຼລື່ນໄປຕາມສະເຕັບ ມັນກໍໄມ່ມີອະໄລໜ້າກັງວົນ ເຮົາກໍສາມາດທີ່ຈະແບບຫຼັບສະບາຍໂດຍທີ່ໄມ່ຕ້ອງວິຕົກກັງວົນອະໄລເງີ້ຍ ມັນກໍຈະເປັນປະມານນີ້. ແຕ່ຖ້າສົມມຸດວັນໄຫນໄມ່ມີຄລິບລົງເນີ້ຍ ກໍເລີ່ມຄິດລະ ເລີ່ມຄິດມາກ ນອນໄມ່ຫຼັບ ແລ້ວກໍລົດນີ້ຄືຖ້າເກີດຈັບເນີ້ຍ ຜົມກໍຈະຈັບຈິງໆ ຜົມໄມ່ຈັບກໍຄືໄມ່ຈັບເລີຍ ເລື່ອງຈິງເລີຍ ຈອດ 10 ວັນໄມ່ຈັບ ໄມ່ຈັບເລີຍ 20 ວັນໄມ່ຈັບ. ລະມານະທຸກຄົນ ຕຸ້ຍໄປແນວນີ້ ຕຸ້ຍຮູ້ສຶກເມື່ອຍໆ ເພຍໆ ແຕ່ລະມື້ ຂະໜາດຖ່າຍຄລິບກໍຍັງເພຍ ລະເລີຍຖາມອ້າຍແດ່ ໂອ້ ບໍ່ເມື່ອຍແດ່ບໍ່? ເມື່ອຍເດ ເດີນທາງ ເມື່ອຍແຕ່ເຮັດໄດ້ນະ ບໍ່ເຂົ້າໃຈເລີຍ ແຕ່ວ່າເວລາພຣີເຊັນ ເວລາຫຍັງຢູ່ໃນຄລິບ ກໍຮູ້ສຶກວ່າອ້າຍແດ່ກໍຍັງປົກກະຕິຫັ້ນນະ ຄືບໍ່ເມື່ອຍບໍ່ຫຍັງເລີຍ. ເຂົາຮຽກວ່າອະໄລ ມັນຈະຮຽກວ່າເປັນຈິດວິນຍານເຫລອ? ຄືເປັນມືອາຊີບຫວາ? ຄື ແຕ່ມັນກໍ ຢ່າງພີ່ກໍຈະໄມ່ເໝືອນຕຸ້ຍ ຄົນລະສະເຕ ຄົນລະແບບ ແມ່ນ ຄົນລະ ເຂົາຮຽກວ່າຄົນລະອະໄລ ຄົນລະແພັດຊັນມັ້ງ. ຂອງຕຸ້ຍນີ້ກໍຈະເປັນແບບຊີວິດປະຈຳວັນທີ່ຕຸ້ຍທຳ ຕຸ້ຍກໍໂອເຄແລ້ວ ແຕ່ພີ່ບາງທີມັນໄມ່ໄດ້ ມັນຕ້ອງມີໄປຕົງນັ້ນ ແລ້ວກໍຄືໄປຢູ່ ณ ຈຸດນັ້ນ ແລ້ວກໍຄືຢາກຈະທຳໃຫ້ດີອະ ໃນຂະນະທີ່ຄົນອາດຈະມອງໄມ່ດີກໍໄດ້ ອະໄລເງີ້ຍ ຢູ່ໄຊນະ. ຄັບ ກໍມັນເປັນອະໄລທີ່ພູດຍາກສຳລັບການທີ່ໄດ້ແບບມາທຳຕົງເນີ້ຍ ຄືຖ້າຈະໄມ່ທຳອະ ພໍວັນໄຫນທີ່ຢຸດໄປນະ ຄິດວ່າຈະໄມ່ທຳ 2-3 ວັນອະ ທຳໄມ່ໄດ້ ມັນຮູ້ສຶກວ່າຄົນດູອະ ເຂົາກໍຍັງຄົງຕັ້ງຕາລໍຄອຍຢູ່. ບາງທີເຮົາໄມ່ໄດ້ທຳຫຼອກ ເຮົາຫ່າງໄປ ຢ່າງມີຊ່ວງທີ່ພີ່ໄມ່ທຳຄອນເທັນໃຊ່ໄໝ ຊ່ອງຫຼັກໃຊ່ໄໝ ແລ້ວຄົນດູກໍຄິດວ່າເຮົາຫາຍໄປໄຫນໃຊ່ປະ ເມື່ອເດືອນທັນວາພີ່ຫາຍແບບໄປທັງເດືອນ ແມ່ນ ຊ່ອງຫຼັກ ແຕ່ວ່າກໍມີຄອມເມັນຖາມ ແຕ່ວ່າໄປລົງຊ່ອງສຳລອງ ແຕ່ບາງຄົນກໍໄມ່ຮູ້ ເພາະວ່າຊ່ອງຫຼັກກັບຊ່ອງລອງບາງທີເຂົາຕິດຕາມແຄ່ຊ່ອງດຽວເງີ້ຍ ແລ້ວມັນເລື່ອງຂອງການທີ່ວ່າຄລິບເດ້ງໄມ່ເດ້ງ ມັນກໍມີຜົນທຳໃຫ້ຄົນດູມາກດູນ້ອຍ ອັນນີ້ເລື່ອງຈິງເລີຍ. ແມ່ນ ນ້ອງກໍວ່າ ເອີ ນີ້ຄືປ່ອຍຊ່ອງໄປດົນແທ້ ຄືບໍ່ລົງຊ່ອງຫຼັກ ເອົາໄປລົງຊ່ອງລອງຈັ່ງຊີ້ເດ. ມັນກໍມີບັນຫາ ແລ້ວນູ່ນນີ້ກໍມາ ແລ້ວກໍບາງທີເຮົາຈະໄມ່ທຳເລີຍ ມັນກໍເໝືອນຫາຍໄປອະໄລເງີ້ຍ. ຊຶ່ງຖ້າຄົນທີ່ມາຢືນຈຸດນີ້ແລ້ວອະ ບາງຄົນແບບທຳເລ່ນໆເນີ້ຍ ໄມ່ທຳກໍໄດ້. ຢ່າງພີ່ເນີ້ຍ ມັນຈະເກີນ 2-3 ວັນໄມ່ໄດ້ແລ້ວ ມັນຮູ້ສຶກວ່າມັນໄມ່ໃຊ່ແລ້ວ. ແລ້ວຄົນດູກໍຄິດເຖິງເຮົາ ຢ່າງນ້ອຍຄົນທີ່ຕິດຕາມຊົມເນີ້ຍ ກໍໄປຕິດຕາມໃນເຟສໃນເພຈ ຊຶ່ງບາງຄົນກໍມອງວ່າເປັນຄົນລະກຸ່ມ ມັນກໍອາດຈະຈິງແຫຼະ ເພາະບາງຄົນກໍໄມ່ຊອບດູຄລິບຍາວ ຊອບດູຄລິບສັ້ນກໍມີ ແຕ່ທີ່ດູພວກເຮົາກໍຄືຈະເປັນຜູ້ສູງອາຍຸ ແລ້ວກໍຄົນໄວທຳງານອະໄລເງີ້ຍ ຊຶ່ງເຂົາມີເວລາດູໄງ ເຂົາກໍສາມາດດູໄດ້ ແມ່ນ ອາດຈະແບບເຫັນຄວາມເຄື່ອນໄຫວເຮົາ ບາງທີການທີ່ເຮົາທຳງານດ້ານໜ້າກ້ອງອະ ບາງຄົນກໍເຂົ້າໃຈວ່າ ເອີ ມັນເປັນງານ ບາງຄົນກໍອາດຈະມອງວ່າມັນຈິງຈັງມາກອະໄລເງີ້ຍ. ອັນນີ້ກໍແລ້ວແຕ່ມຸມມອງນະ ແຕ່ວ່າຫຼາຍສິ່ງຫຼາຍຢ່າງທີ່ພີ່ຄິດວ່າຄົນດູອະຮູ້ ກໍຄືຕິດຕາມມານານແຫຼະ ຈະເຂົ້າໃຈໂດຍບໍລິບົດໂດຍລວມອະໄລເງີ້ຍ. ເພາະວ່າຂອງພີ່ເນີ້ຍກໍຄືຈະມີແບບຄົນດັ້ງໆເດີມໆ ທີ່ແບບ ໂອ້ ຕິດຕາມພີ່ມາ 10 ປີ ຕັ້ງແຕ່ເອງໂງ່ດັກປານູ່ນນີ້ນັ້ນນະ ພີ່ເຂົ້າໃຈເລີຍ ມັນຈະຄ່ອຍປ່ຽນໄປຕາມມຸມມອງອະ ບາງທີເລື່ອງຂອງອາຍຸກໍມີຜົນໃນການທີ່ຈະທຳງານນະ ໄມ່ໃຊ່ວ່າໄມ່ມີ. ແມ່ນຢູ່ ຫຼາຍແນວຂະໜາດ ຕ້ອງໄດ້ສູ້ຫຼາຍເນາະທຸກຄົນເນາະ. ແມ່ນ ຕອນນີ້ນີ້ເຮົາມຸ່ງໜ້າໄປບ້ານພໍ່ຈອນນີ້ເນາະທຸກຄົນ ເຊິ່ງຢູ່ໃນບ້ານນີ້ແຫຼະ ໃກ້ໆນີ້ແຫຼະ. ແຕ່ວ່າມື້ນີ້ຮູ້ສຶກວ່າຝົນຊິຕົກເວີຍ ເບິ່ງຈາກສະພາບອາກາດລະ ວັນນີ້ຝົນຕົກແລ້ວ ລົມແຮງໆ. ເມື່ອຄືນນອນຝົນກໍຕົກຢູ່ ແຕ່ວ່າມັນໄມ່ໜັກ. ແຕ່ວ່າເນີ້ຍໜ້າຈະເລີ່ມ ຖ້າຈະໜັກນີ້ຄືອາດຈະຕ້ອງຫາທີ່ຫຼົບກ່ອນ ພີ່ວ່າໄມ່ຢາກໄປສຸ່ມສ່ຽງອະ ເພາະຝົນຕົກໃໝ່ໆເນີ້ຍ ຖະໜົນລື່ນຈິງໆ ພີ່ເຫັນສະພາບແລ້ວ. ແລ້ວເສັ້ນທາງເຮົາໄປຊົນນະບົດນະ ຕົກຫົວໆເນີ້ຍຄື ໂອ້ໂຫ ລໍ້ນີ້ປັ່ນຟຣີແນ່ນອນ. ໄປຍັງ? ທາງໜ້າແຫຼະ. ຕົງໄຫນອະ? ເຂົ້າໄປ ເລີຍໂຄ້ງບໍ່? ນີ້ໆ ບ່ອນຕົ້ນກ້ວຍທາງໜ້ານະ. ອໍ ມາຕົງໂຄ້ງພໍດີ. ເບິ່ງກ່ອນ. ໂອ້ຍ ໄກໄປອີກ ໄກໄປອີກ. ບໍ່ໄດ້ມາດົນໆແລ້ວ ແຕ່ວ່າທາງຊ້າຍນີ້ເປັນແມ່ນ້ຳເລີຍເດ້ພີ່ເນ່. ຕິດກັບແມ່ນ້ຳເລີຍ ແມ່ນ້ຳຊັນ. ຢູ່ພຸ້ນແມ່ນ້ຳຊານ ອັນນີ້ແມ່ນ້ຳຊັນ. ໃກ້ໆເນາະ. ຝົນກໍໃກ້ຊິຕົກລະ ຕອນນີ້ນີ້ກະ ຄິດວ່າຕົກ ເຫັນແລ້ວຕົກ. ຄັນວ່ານັ້ນລະ ຫາທີ່ພັກເລີຍຊິວະ. ມັນຍັງໄກຢູ່ອະ ຍັງໄມ່ໃຊ່ເຄິ່ງທາງນະ ເພິ່ງຈະເລີ່ມຕົ້ນນະ ເພິ່ງຈະແຄ່ ພັກຢູ່ນີ້ບໍ່ລະ? ພີ່ເນ່ກໍຢາກນອນຢູ່ລົດກໍນອນ ນ້ອງກໍນອນຢູ່ບ້ານ. ໄດ້ເບິດ. ໄປທາງໜ້າ ທາງຂວານີ້. ເຈົ້າຢ່າພາຂ້ອຍແວະ ແຕ່ມັນຫາ ຂ້າງທາງບໍ່ໄດ້ເດີ. ແຕ່ມັນຫາກວ່າ 2 ໂມງ 2 ໂມງເຄິ່ງ. ມີເວລາຢູ່ 5 ໂມງແຫຼະ ເອົາ ມີຮົ້ວນີ້ນະ. ໄມ່ຕົງນັ້ນ ຂີ່ໄປກ່ອນ ນ້ອງກໍບໍ່ຈື່ນັ້ນຄືກັນ. ເອີ ພຸ້ນແຫຼະ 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 ພຸ້ນ ບ່ອນລ້ຽວຂວາທາງໜ້າພຸ້ນ. ຕົກລົງລ້ຽວຂວາ ຫຼື ລ້ຽວຂວາຄັບ. ນີ້ໆໆ ຄ່ອຍໆ ຄ່ອຍໆ ເອີ ນີ້ໆ ລົງບ່ອນທາງໜ້ານີ້ແຫຼະ ບ່ອນທາງໜ້ານີ້ແຫຼະ ບ່ອນຕົ້ນກ້ວຍນີ້. ເນີ້ຍ ນີ້ແຫຼະ ຮ່ອມສອງນະ. ແມ່ນ ນີ້ນະ ແມ່ນ ຮ່ອມສອງ ນີ້ລະ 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 ຮ່ອມສອງ ຊອຍສອງ. ຮ່ອມສອງ ພີ່ກໍລວມສອງ. ເຈົ້າໄປທັກທາຍໄປ ດູທີ່ມີຄົນຢູ່ກ່ອນ. ລະວັງອະໄລອະ ລະວັງໝາຮ້າຍ. ອໍ ລະວັງໝາດຸ ອະໄລປະມານນີ້. ຖ້າເບິ່ງເດີ ພີ່ແນ່ ຖ້າເບິ່ງລະວັງໝາດຸເດີ ນ້ອງຊິໃຫ້ເບິ່ງໝາ. ເປັນຕາຢ້ານ ເປັນຕາຢ້ານກວ່າໂຕໝານະ. ເຈົ້າກໍໄມ່ທັກເພື່ອນເຈົ້າອະ? ທັກແລ້ວ ໄມ່ຢູ່. ໄປ ເຈົ້າໄປລົງໄປຄົນດຽວໄປ ໄປຢ້ານໝາດຸ. ໄປນຳກັນຫວາ? ໄປ ໄປ. ພີ່ສາວສວຍນະ. ໄປ. ເປັນໃດ? ນີ້ ໂອ້ ມາທ່ຽວບ້ານສວນສະຫວັນນະທຸກຄົນເນາະ. ບໍ່ເອົາລົດເຂົ້າມາຫວາ? ມັນຈະດຸອະໄລເນີ້ຍ ຫາໝາໄມ່ເຈີເລີຍນີ້. ຢູ່ເທິງພຸ້ນແຫຼະ. ປ້າໂທ້ ດົນໆມາບ້ານຈອນນີ້ເນາະ. ປ້າ ລາວຕັດຕົ້ນໄມ້ອອກເບິດລະ. ພໍ່ ພໍ່ເອີຍ ໜ້າຈະຢູ່ເທິງບ້ານ. ປ້າ ເພິ່ນຕັດຕົ້ນອັນນີ້ອອກໂລ່ງເລີຍ ໂຈ່ງໂລ່ງໂຈ່ງເລີຍ. ຕົ້ນອັນນີ້ເປັນຕົ້ນໝາກມ່ວງໄຂ່ເດ້ ຢູ່ ຢູ່. ສະບາຍດີ. ໂອ້ ອ້າວ ຢູ່ນຳໃຜຫັ້ນ? ວ່າ ແລ້ວລູກຈອນນີ້ເປົ່າ? ບໍ່ແມ່ນ ໄດ້ມາຈອນນີ້ນະ ບໍ່ໄດ້ມາ. ມັນວ່າສົງການມັນຊິໄປໃຕ້ ມັນມາແວະໜ້ອຍໜຶ່ງຊື່ໆ. ຂຶ້ນມາຫຼິ້ນເທິງນີ້ໄໝ? ໄປ ໄປເທິງໜ້ອຍໜຶ່ງໄປ. ອ້າວ ພໍ່ຄືຕັດຕົ້ນໄມ້ຫຼາຍແທ້? ໄດ້ ໄດ້ ເອົາມາຈອດ. ໃສໝາຮ້າຍນະ? ຂໍເບິ່ງໜ້າໝາໜ່ອຍດູ. ໂອ້ ໝາຮ້າຍເປັນຈັ່ງນີ້ເນາະ ຮ້າຍແທ້ໆ. ມາແຕ່ລ່ອງຊານ ຊິໄປໃຕ້ລະ ຊິໄປໃຕ້ລະມາແວະຫາໜ້ອຍໜຶ່ງຊື່ໆ. ເປັນຈັ່ງໃດລະ ບຳນານແລ້ວບໍ່ພໍ່? ບຳນານລະ. ແຕ່ຕອນນີ້ບຳນານ ຫຼືວ່າບຳນານປີນີ້? ບຳນານປີນີ້ລະ ແຕ່ຍັງບໍ່ບຳເທື່ອ. ເລີ່ມແຕ່ເດືອນ 7 ມາ. ໂອ້ ກໍເລີຍມີເວລານະ ຕັດຕົ້ນໄມ້ ຕັດຕົ້ນຕອກເນາະ. ມັນອັນນັ້ນແທ້ ມັນຊິຫັກນະເດ້. ຮະ? ມັນຊິຫັກບົກນະເດ້. ຄັນບໍ່ຊັ້ນກໍບໍ່ລານອອກຂອງງາມ. ໂອ້ ລານອອກແລ້ວໝາກ ພິລຶກເນາະ ຫຼາຍໆໝາກ. ໝາກແທ້ ໝາກວ່າ. ໂອ້ ມັນຊິລົ້ມເນາະ ໝາກມ່ວງອົກລ່ອງຕອນນີ້ເນາະ. ໝາກມ່ວງອົກລ່ອງ ອົກລ່ອງ ລຳມັນຫັ້ນເດ້ ແຕະດິນຫັ້ນເດ້. ຢູ່ໄດ້ລະອົກລ່ອງ. ລານອອກ ລານອອກແລ້ວໝາກແລ້ວເປັນບັກຫຼາຍໆບາດ. ຢູ່ໄທລະມ່ວງອັນນະ ອົກລ່ອງ ພໍລະມ່ວງອ່ອງລ່ອງ. ພໍບໍ່ໄດ້ໄປນັ້ນຫວາຊ່ວງນີ້? ບໍ່ໄດ້ໄປໃສ່ປາຫວາຊ່ວງນີ້? ໃສ່ຢູ່ ມັນຫາກບໍ່ໄດ້ຫຼາຍ. ຫວາ ໄດ້ພໍກິນຢູ່ຫວາ? ໄດ້ພໍກິນຢູ່. ໄດ້ເຮັດຫຍັງ ໃສ່ມອງ? ໃສ່ມອງ. ໃສ່ຖິ້ມປະໄວ້ຢູ່ຫວາດຽວນີ້? ໃສ່. ຫວາ ບໍ່ໄປເອົາຫວາ? ມັນບໍ່ຖືກມື້ສວຍນະ ກາງຄືນພຸ້ນມັນຈະຖືກ. ໂອ້ ຖືກແຕ່ກາງຄືນຫວາ? ແລງຄ່ຳ. ໄປ ຂຶ້ນໄປຫຼິ້ນລອງເບິ່ງໄປ. ໄປທາງໃດ? ຮະ? ຂຶ້ນໄປຫຼິ້ນລອງເບິ່ງໄປ. ນີ້ແຫຼະບໍ່ ບ້ານລຸງເດັ່ນມາກັບບ້ານນີ້ແຫຼະບໍ່? ອໍ ລຸງເດັ່ນກໍມາບ້ານນີ້ເນາະ. ມາແລ້ວ ມາແລ້ວຖືກຫວຍເດ້. ອໍ ເນາະ. ໂອ້ ຖືກຫວຍເດ້ ມາກິນແດ່ ອັນນ່າ ກິນເນື້ອແດ່. ພໍນີ້ໄມ້ຫຍັງເນີ້ຍ? ໄມ້ແຕ້ ໄມ້ແຕ້. ອໍ ຕິດເດີ ເປັນຮູບຫົວໃຈເດີ. ເປັນຫຍັງ? ມັນ ຮູບຫົວໃຈ. ມັນຄືຮູບຫົວໃຈນະ ມາຕິດໄວ້ຫັ້ນເດີ ຄົນເບິ່ງ. ໂອ້ຍ ຫົວໃຈ ຕິດໄວ້ຫັ້ນ. ຫົວໃຈອີ່ພໍ່ເນາະ. ຂ້ອຍຢາກໄດ້ຫົວໃຈງາມໆ ມາຢູ່ຂ້າງໆຂ້ອຍຈັງເລີຍ. ໄປ ໄປ ຂຶ້ນໄປດູກັນ. ໄປ ພໍ່ກໍເປັນອັນນະ ເປັນຄູອີກກໍ. ເອີຍ ບໍ່ທ່ຽວ ເອົາແມ່ບໍ່ຢູ່ຫວາ? ໄປ ອອກໄປໃນເມືອງຫັ້ນນະ. ຫ້ວຍ ໄດ້ເອົາຫຼານຫວາຊ່ວງນີ້? ໂອ້ ຕັ້ງແຕ່ມີຫຼານລະ ອັນນີ້ກໍໄດ້ໃສ່ເນາະ. ໂອ້ ແນວກັນໝົດດຽວນີ້ເດັກນ້ອຍ. ແຕ່ກ່ອນກໍບໍ່ໄດ້ກັນເດ້ ດຽວນີ້ນີ້ໄດ້ກັນ. ມີຫຼານນ້ອຍແລ້ວ. ໂອ້ ມີສອງຄົນພຸ້ນນະ ສອງຄົນພຸ້ນນະ. ອ້າວ ມາຝາກນີ້ໝົດ. ຜູ້ນ້ອຍນີ້ບໍ່ ລູກຜູ້ນ້ອຍ ຜູ້ຢູ່ວຽງ. ເອົ້າ ຄືບໍ່ເອົາມາໄວ້ນີ້? ເພິ່ນ ແມ່ມັນເຮັດວຽກຢູ່ CSC ເດ້ຊັ້ນນະ. ຫັ້ນແຫຼະລະ. ພໍ່ແມ່ມັນນະ ຢູ່ ເອົາລູກມາໄວ້ພີ້. ຍ້ອນວ່າບໍ່ມີໃຜເອົາລູກ ບໍ່ໄດ້ເຮັດວຽກ. ຕອນເຢັນໆນະ ຕອນເຢັນມາລ້ຽງບໍ່? ມາ ມາ. ໃຫ້ພີ່ແນ່ກິນກາແຟຢູ່ນີ້ຄັກກໍ ເບິ່ງດູ ເຂົ້າໄປເບິ່ງດູ ມີວິວຢູ່ນີ້. ແຕ່ວ່າຊຸດກ່ອນນີ້ບັກຮົ່ມໆ ແຕ່ວ່າພໍຫັ້ນຕັດຕົ້ນນີ້ລະ ມັນລົ້ມຫວາ? ພັດລົມມື້ອັນພາຍຸມາປີກາຍຫັ້ນນະ. ແລ້ວກະເບື້ອງເຮືອນເຮົານີ້ປືດອອກເບິດ. ແມ່ນຫວາ? ວ່າ 40 ປາຍແຜ່ນກະເບື້ອງ. ໂອ້. ໄດ້ປ່ຽນກະເບື້ອງໃໝ່ກໍຫຼັງຄາ ກະເບື້ອງແຕກ. ເອົາໄປເຮັດທ່າໃດຄືຮື້ເບິດເນາະ ມັນແຮງໂພດວ່າ. ລົມແຮງ ເຮືອນມັນຊິຫັກ. ອັນນັ້ນເດ້ເນາະ ບໍ່ໄດ້ໃສ່ເພດານກັນລົມທາງນີ້ເດ້ເນາະ. ມັນມາທາງນັ້ນນະ ທາງນັ້ນນະເລິກມາຈັ່ງຊີ້ ວ່າ ທາງໜ້າຫັ້ນ ເພດານມັນບໍ່ຄົບເດ້ ເພດານມັນ ເຢັນດີບໍ່ພີ່ແນ່? ເຢັນດີເນາະ. ເບິ່ງທາງນີ້ເພິ່ນຕັດໄວ້ເຮັດຟືນໃນນີ້ແນ່ ຮະ ແມ່ນ ມາແຕ່ສອງຄົນນີ້ລະ. ຍາມມ່ວງສຸກກໍບັກຄັກແຫຼະນີ້ ທ້າວທັນໄຊ. ອັນນີ້ໄດ້ທ້າວຫຍັງ? ຕາຍ ເອົາຫຼານສອງຄົນພ້ອມກັນບາດດຽວບາດນີ້ ເສັດລະບໍ່? ບໍ່ເປັນຕາກະສຽນນະ. ທັນໄຊອັນນັ້ນນະ. ອັນນີ້ເດ? ອັນນີ້ເພັດມີໄຊ. ເພັດມີໄຊອີກ. ຢາກມີໄຊຄືກັນອີກ ເນາະ. ໂອ້ຍ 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 ໄຫ້ ຂີ້ຢ້ານ ຈັບກໍບໍ່ໄດ້ ຈັບກໍບໍ່ໄດ້. ຍັງ ຊ້ຳໆກັນເລີຍແຫຼະ. ຈັກເດືອນ ຈັກເດືອນ? ອັນນີ້ລະ 4 ເດືອນ. ໂອ້ ນ້ອຍກວ່າຊັ້ນນະ. ທາງນັ້ນ 6 ເດືອນ ແຕ່ວ່າຊ້ຳໆກັນລະ. ແມ່ນຫວາ? ແຕ່ວ່າຊິຫັນກວ່ານີ້ເດ້. ນີ້ຫາກະ 4 ເດືອນ ບໍ່ທັນນັ່ງເດ້. ໂອ້ ຕາບັກໃຫຍ່. ໂອ້ຍ ພຸ້ນນະ. ໂອ້ຍ ອັນນັ້ນ 6 ເດືອນກວ່າ. ຕ້ອງຫາແມ່ຕູ້ເພິ່ນ. ໂອ້ ແຕ່ກ່ອນອັນນ່າ ນັ້ນພີ່ແນ່ ຕັ້ງແຕ່ບໍ່ເຮັດຢູທູບພຸ້ນໄດ້ມານີ້ຕະຫຼອດ. ມາກັບລູກຊາຍເພິ່ນ ແລ້ວກໍໄປ ລະໄປຫາປານະ. ນີ້ ຍ່າງຂ້າມໄປນີ້ກໍເປັນອັນນ່າ ນ້ຳຊັນລະ. ນ້ຳຊັນຢູ່ມໍ່ໆ ໄປຫາປາ ໄປຕິໃສ່ມອງຫຍັງຫັ້ນນະ. ແຕ່ວ່າໄປສຸດຫຼໍ່ເລີຍກໍໄປຍົກອັນນ່າ ມີຫຍັງເກາະ ເຂົາເອີ້ນຍົກລອບ ຍົກລອງ. ໄດ້ຢູ່ບໍ່ພໍ່ ລອບຊ່ວງນີ້? ບໍ່ ບໍ່ຖືກ ມັນນ້ຳບໍ່ໄຫຼເດ້. ປະມານເດືອນ 7 ເດືອນ 8 ເນາະ. ເດືອນໜ້ານີ້ນະ. ລອບປາໃຫຍ່ ລອບປານ້ອຍເນາະ. ປາໃຫຍ່ກໍ ໃຫຍ່ກໍໄດ້ ນ້ອຍກໍໄດ້ກໍລະ. ທັງໃຫຍ່ກໍໄດ້ ທັງນ້ອຍກໍໄດ້. ເດືອນໜ້ານີ້ໄດ້ລະ ເດືອນ 6 ນີ້ນະ ເດືອນ 5 ເດືອນ 6 ນີ້ນະ. ນ້ຳມາປາເອົາ. ນ້ຳຊັນ ເດືອນ 5 ສາກົນນີ້ນະໄດ້ລະ. ບໍ່ໄດ້ມາທ່ຽວດົນລະ ອັນນີ້ມາແວະ ບໍ່ມີຫຍັງມາຕ້ອນພໍ່ຈັກເທື່ອ. ມີແຕ່ສ່ວນຫຼາຍກໍມາຈັບຈູດຢູ່ພີ້ ໄປຊື້ຊີ້ນຊື້ຫຍັງມາເຮັດກິນເນາະ. ແຕ່ຊ່ວງນີ້ມາແລ້ວກໍມາແວະໜ້ອຍໜຶ່ງ ກໍຄືຊິໄດ້ເດີນທາງ. ຊື້ຊີ້ນຊື້ຫຍັງມາເຮັດຊອຍຈຸ ຊອຍຈຸ. ລຸງເດັ່ນສາຍຊີ້ນເດ້. ເອົາ ມັນໃຜມາລະຫັ້ນ? ແມ່ເພິ່ນນີ້ແຫຼະ ແມ່ເພິ່ນນີ້ແຫຼະ. ໂອ້ ບໍ່ມີໃຜເອົາລູກລະ ໄດ້ເອົາລູກມາໄວ້ພີ້ເນາະ. ສະຫຼໍຜູ້ໃດກໍໄປເຮັດວຽກໝົດ. ວຽກຫາເງິນຈັ່ງນັ້ນເລີຍ. ຕອນນີ້ກໍບໍ່ມາຢຽບຮອດບ້ານເລີຍຫວາ? ຍັງບໍ່ທັນໄດ້ມາ ມາຫວ່າງມື້ອັນວັນແມ່ຍິງເດ້ມັນມາ. 8 ເດືອນ 3 ເດ້. ໂອເຄເນາະທຸກຄົນເນາະ ພາທຸກຄົນມາເບິ່ງບັນຍາກາດນີ້ນິດໜຶ່ງ. ຂາຍມັນໄດ້ເທົ່າໃດບຸ ໄດ້ຍິນມັນເວົ້າຢູ່. ອັນນີ້ເນາະທຸກຄົນເນາະ ຊິເປັນສວນຫຼັງບ້ານເຂົາເຈົ້າ ບໍ່ໄດ້ມາກະດົນດົນລະ ຕົ້ນໄມ້ກະໃຫຍ່ສູງດີຂະໜາດເນາະ. ຢູ່ນີ້ລະບອກອ້າຍໄຊຊະນະ ໂພຄຳ ປາກຊັນ X2 ມາຫຼິ້ນນຳເນາະ. ແຕ່ວ່າແຕ່ລະເທື່ອຊຸດກ່ອນທີ່ຜ່ານມານີ້ກະຄື ເຂົາເຈົ້າຍັງບໍ່ໄດ້ເຮັດຫຍັງເທື່ອ ແຕ່ຕອນນີ້ນີ້ ໂອ້ ເຂົາເຈົ້າເຮັດສວນຜັກບັກໃຫຍ່ທຸກຄົນ ແລ້ວກະເຮັດເບ້ຍສວນ ເບ້ຍຢາງພາລາເດ້ ພຸ້ນ. ປາດ ທຸກຄົນ ຢາກບອກເລີຍເດີວ່າດິນບ້ານນີ້ນະທຸກຄົນ ເມືອງສີດຳ ສົມຊື່ແທ້ໆທຸກຄົນເນາະ. ເຂົາເຈົ້າຂຽນຊື່ວ່າດິນບ້ານສວນສະຫວັນເນາະທຸກຄົນເນາະ. ສວນສະຫວັນອີ່ຫຼີ ໂຕຄິດວ່າເດ້ ເຂດນີ້ນີ້ນະ ໂຕຄິດວ່າຄັນວ່າເຮັດພວກກະເສດເຮັດຫຍັງນະ ຊິງາມສຸດໆເລີຍ ເຮັດຫຍັງກະງາມເນາະ. ປູກຜັກປູກໝີ່ນີ້ບໍ່ຕ້ອງເຮັດຫຍັງນະທຸກຄົນ ເບິ່ງຜົນລັບທີ່ໄດ້ ດົກ. ເບິ່ງຫົວສີໄຄມາເໜັບຖິ້ມແນວນີ້ປະໄວ້ຊື່ ດຽວກະດົກແລ້ວນີ້ນະທຸກຄົນ. ໂຄດດີເລີຍແຕ່ລະເທື່ອ ໄມ້ພໍບັກຫຼາຍ ໂຮງຊອຍຂະໜາດເນາະ. ນີ້ທຸກຄົນເນາະ ທາງນີ້ນີ້ກະເບິ່ງສວນຜັກເພິ່ນ ສຸດຍອດເລີຍ. ສວນສະຫວັນ ເບິ່ງດິນນະ ດຳປິກທຸກຄົນ. ໂຕຍເຊື່ອເລີຍວ່າຢູ່ບ້ານນີ້ນະ ຄັນປູກທຸລຽນນີ້ ງາມຂະໜາດເລີຍ ໂຕຍວ່ານະ. ຮູ້ສຶກວ່າເຂົາເຈົ້າມີຕົ້ນທຸລຽນກໍຢູ່ທາງຫຼັງນີ້ ພຸ້ນ ຕົ້ນໜຶ່ງລາວມາປູກຢູ່ພຸ້ນ ຂຶ້ນແລ້ວເດ້ ຂຶ້ນບັກໃຫຍ່ແລ້ວເດ້ເນາະ. ຂອງໂຕຍັງບໍ່ສ່ຳໃດຊ້ຳ ປູກແຕ່ດົນແຕ່ນານ. ທາງນີ້ເຂົາເຈົ້າກໍປູກຜັກແດ່ ປູກມັນແດ່ ປູກເຜືອກແດ່ເນາະ. ຢູ່ສວນນີ້ບໍ່ຕ້ອງໃສ່ຫຍັງຫຼາຍທຸກຄົນເນາະ ດິນລ້າໆມັນກໍງາມລະຢູ່ນີ້ນີ້. ໂອ້ຍ ອາກາດກໍດີດີທຸກຄົນມື້ນີ້ເນາະ ອາກາດດີອີ່ຫຼີ ບໍ່ໄດ້ມາທ່ຽວດົນລະ. ເບິ່ງ ເພິ່ນປູກຜັກແພວ ຜັກອັນນີ້ຂາຍ. ງາມບໍ່ທຸກຄົນ? ງາມແທ້ງາມວ່າເນາະ. ບໍ່ມີໂອກາດໄດ້ມາດົນນານລະ. ໂອ້ ເປັດໄກ່ກໍມີລ້ຽງເຕັມເລີຍ. ເຂດນີ້ນີ້ເຂົາເຈົ້າເຮັດສວນຂ້າງຫຼັງພຸ້ນອີກ ບັກຄັກໆທຸກຄົນເດ້. ເບິ່ງ ທຸລຽນເພິ່ນເອົາມາປູກເພີ່ມລະ ເປັນສອງຕົ້ນນີ້. ໂຕ ຕົ້ນບັກໃຫຍ່ ແລ້ວໂຕຍບອກແລ້ວວ່າແຖວນີ້ນີ້ ເຂົາເຈົ້າປູກທຸລຽນຂຶ້ນງາມນະ. ອີກຢ່າງເຂົາເຈົ້າບໍ່ອຶດນ້ຳເດ້ທຸກຄົນ ມັນບໍ່ແຫ້ງແລ້ງເລີຍທຸກຄົນ. ເບິ່ງດິນຊຸ່ມຊື່ນນີ້ຂະໜາດ. ຕົ້ນທຸລຽນເພິ່ນມາປູກຕົ້ນທີສອງລະ ພຸ້ນຕົ້ນໜຶ່ງນະ ປູກຖິ້ມປະໄວ້ຊື່ກໍທຸກຄົນ ບໍ່ໄດ້ອີ່ຫຍັງຫຼາຍເນາະ. ໜ້າຈະມີດິນຈັກເຮັກຕາໜຶ່ງວ່າ ເຮັດອັນນະ ປູກອັນນະ ທຸລຽນນີ້ ເຂດນີ້ ແຕ່ວ່າມັນຕ້ອງປູກໄດ້ແຫຼະ ເພາະວ່າມັນງາມຄັກຂະໜາດ ງາມຄັກງາມແນ່ດິນນະ. ເບິ່ງດິນທຸກຄົນ ດຳດີ ສົມກັບຊື່ບ້ານສວນສະຫວັນບໍ່? ຄັນມີດິນແບບນີ້ໃຫ້ພໍ່ສົດນີ້ສຸດຍອດເລີຍແຫຼະ ໂຕຍວ່າ ງາມຄັກງາມແນ່. ນ້ຳເຂົາເຈົ້າກໍບໍ່ອຶດເດ້ ເຮັດສ່ຳໃດສ່ຳໜຶ່ງກໍໄດ້ລະ ຂຸດລົງເຮັດນ້ຳບໍ່ນ້ຳສ້າງມັນກໍໄດ້ເບິດລະ. ຕົ້ນອັນນະ ໝາກຂໍ້ຕົ້ນຫຍັງກໍມີ. ທາງໃນນີ້ກໍຊິເປັນສວນກ້ວຍເນາະທຸກຄົນເນາະ. ທາງໃນນີ້ກໍຊິເປັນສວນກ້ວຍ ພຸ້ນ ພໍ່ຕັດກ້ວຍຂາຍນະ ເຮັດກ້ວຍເປັນອັນນະ ກ້ວຍເອົາໃບມັນເນາະ ເປັນກ້ວຍປ່າເນາະ ກິນໝາກບໍ່ໄດ້ກໍທຸກຄົນ. ອັນນີ້ພໍ່ຕັດເອົາ ພໍ່ແມ່ເຮັດເອົາໄວ້ອັນນະ ເອົາໃບກ້ວຍໄປຂາຍຢ່າງດຽວເລີຍ. ທາງນີ້ກໍຊິມີອີກສວນໜຶ່ງເນາະທຸກຄົນ ແຕ່ວ່າໂຕຍບໍ່ໄດ້ເຂົ້າໄປດອກ. ເຂົາເຈົ້າກໍປູກກ້ວຍເຮັດສວນຜັກເຂົ້າໄປຫຼາຍເຕີບລະ. ມີໃບຄໍ ມີໝາກຄໍ ມີຫຍັງເຕັມເລີຍທຸກຄົນເອີຍ. ຕົ້ນໄຜ່ຕົ້ນຫຍັງສຸດຍອດເລີຍ. ມື້ນີ້ມີໂອກາດໄດ້ມາແວະພໍ່ນະທຸກຄົນ ກໍຄັກຄືກັນ ບໍ່ໄດ້ມາຢ້ຽມມາຢາມດົນລະ. ໂອ້ ນີ້ ທຸກຄົນເບິ່ງທຸລຽນ ຕົ້ນບັກໃຫຍ່ລະ ໂຕມັນໄດ້ກິນແນ່ນອນ ຈັ່ງໃດກໍໄດ້ກິນສອງຕົ້ນນີ້ນະ. ແຮງກໍຕົ້ນພ້າວກະ ຕົ້ນໝາກພ້າວກະມີຫຼາຍຕົ້ນຢູ່ ມັນກະຂຶ້ນງາມຢູ່ ຮູ້ສຶກວ່າປູກຫຍັງກະງາມເວີຍ. ໜ້າຈະມາເຮັດສວນຢູ່ພີ້ວ່າ ມີເງິນຊື້ດິນຢູ່ພີ້ຈັກຕອນ ແລ້ວກະປູກທຸລຽນບໍ່ວະ ຄືຊິດີເນາະທຸກຄົນເນາະ ຄືຊິດີ ຄືຊິຄັກ. ໂອ້ ເຢັນສະບາຍດີຂະໜາດມື້ນີ້. ຈອນນີ້ບໍ່ຢູ່ ເປັດກໍບໍ່ໄດ້ກິນ. ໂອ້ ເປັດກໍພໍດີກິນຂະໜາດ ຈອນນີ້ເອີຍ ສຸດຍອດເລີຍ ພໍດີເລືອດແປງຂະໜາດ. ສຸດຄັກ. ນີ້ ອັນນີ້ກໍລ້ຽງເປັດກາບແດ່ ລ້ຽງໄກ່ແດ່ເນາະ ເຂົາເຈົ້າກໍລ້ຽງເອົາໄຂ່ມັນ ຄັກຢູ່. ເອົ້າ ຈະໄປທາງໃດລະ ຢູ່ນີ້ຢູ່ຫວາ? ນັ່ງເລ່ນຢູ່ ນັ່ງດູຜູ້ສາວຢູ່. ນະ ເຢັນສະບາຍດີຢູ່ເດ້ເນາະ. ປາໂທ້ ພໍ ຢ່າດູເຍອະ ຈືດ ສາວຈະທຳງານ. ມັກຂະໜາດເນາະ ຄົນດີໆ ຈ່ອຍໆ ສູງໆ ນີ້ເນາະ. ມັກຜູ້ສາວຈ່ອຍໆ ຄົນສູງ. ດັດຟັນອີກແລ້ວ ດັດຟັນ. ອ້າວ ແທ້ ມາດູກ່ອນ. ອ້າວ ເບິ່ງແລ້ວແມ່ບໍ່ເຊື່ອນະ. ດັດບໍ່? ດັດຊິ ກໍດັດຊິ. ເອີ ຂອງແທ້ຫວາ? ເບິ່ງນາງເອກຂອງໃຜ? ຫຼວງພໍ່ເອົາກ້ວຍໄມ້ມາໃສ່ອີກ ໄວ້ນີ້. ໄອ້ນີ້ຍັງຄິດວ່າເປັນນາງເອກຂອງອັນເບົານິພົນບໍ່ ເພິ່ນວ່າເດ້. ແມ່ນບໍ່ນະ? ສາວເມີຍ. ມີໝາກ ມີອັນນະ ໝາກພ້າວນີ້ກໍຫຼາຍທຸກຄົນ ແຕ່ວ່າກໍສຽວຢູ່ເດ້ ຕົ້ນໝາກພ້າວຢູ່ເທິງຫົວກໍໄດ້ ສຽວມັນຊິຫຼົ່ນເນາະ. ບັນຍາກາດກຳລັງດີເລີຍທຸກຄົນ ລົມພັດວີໆ ຄືໄດ້ພັກຜ່ອນແຫຼະທຸກຄົນ ມານະນີ້. ເຈົ້ານີ້ກໍເຮັດວຽກຢູ່ວຽງພຸ້ນເນາະ ເປັນໝູ່ລຸ້ນດຽວກັນນີ້ແຫຼະ ຮຽນຈົບພ້ອມກັນ ຮຽນມະຫາໄລຈົບພ້ອມກັນ. ຕອນມະຫາໄລກະບໍ່ມີໝູ່ຜູ້ໃດມາ ກະຊິມາກັນແຕ່ສອງຄົນຕະຫຼອດເນາະທຸກຄົນເນາະ. ແຕ່ວ່າອັນນີ້ນີ້ກະໂດນໆມາເທື່ອໜຶ່ງ ແຕ່ວ່າມາບ້ານເຈົ້ານີ້ນີ້ບໍ່ຂາດປາຈັກເທື່ອກໍ ມາເທື່ອໃດໄດ້ກິນປາຕະຫຼອດ ເພາະວ່າພໍ່ຫາປາທຸກມື້ເດ້ທຸກຄົນ. ແລ້ວກະມີບ່ອນຫາປາ ໄປເອົາປາຊ່ອນ ໄປເອົາປາຫຍັງ ປານ້ຳຊັນ ກະແຊບກວ່າທຸກຄົນເນາະ. ມີໂອກາດກໍຄືຊິໄດ້ມາ ແຕ່ວ່າຖາມຈອນນີ້ມື້ເຊົ້ານີ້ ຈອນນີ້ວ່າຢູ່ວຽງບໍ່ ຢູ່ບ້ານບໍ່ ຊິໄປຫຼິ້ນນຳ. ເພິ່ນວ່າຢູ່ຫັ້ນນະ ຢູ່ວຽງເນາະ. ປົກກະຕິມາກໍບໍ່ຄ່ອຍໄດ້ເຈີກັນຈັກເທື່ອ ເພິ່ນກໍຊິຢູ່ຫັ້ນນະ ຢູ່ວຽງຕະຫຼອດເນາະ. ຄັນມາເທື່ອໃດກໍໄດ້ມາທ່ຽວມາຫຼິ້ນມາທ່ຽວ ໄປຫາປູຫາປາຢູ່ຕາມນ້ຳຢູ່ ມັນກໍໂອເຄຢູ່ເນາະ. ດົນໆໄດ້ມາ ນີ້ ທ່ຽວເລີຍ. ມາຊຸດກ່ອນກໍພໍດີໝາກມ່ວງສຸກ. ເບິ່ງນ້ຳສ້າງເຂົາເຈົ້ານີ້ ເຂົາເຈົ້າບໍ່ຮູ້ວ່າຂຸດເລິກບໍ່ ເພາະວ່າເບິ່ງນີ້ຄືຊິອິດສາ. ນ້ຳສ້າງຕົວຍ່ອຍແຫ້ງເບິດລະທຸກຄົນເດ້. ໂອ້ ອັດແໜ້ນແທ້ແໜ້ນວ່າ ຄືຊິບໍ່ໄດ້ໄຂເລີຍແຫຼະ ເພາະວ່ານ້ຳນີ້ມັນຄືຊິບໍ່ອຶດເລີຍ. ພໍ່ ອັນ ນ້ຳກະແຫ້ງຢູ່ຫວາ? ນ້ຳແຫ້ງຢູ່ຫວາ? ແຫ້ງຫວາ? ອ້າວ ຮະ? ດຽວຂໍເບິ່ງນ້ຳສ້າງກ່ອນ ຢ້ານອິດສາ. ໂອ້ຍ ໄຂບໍ່ໄດ້ວະ ຢ່າເຖາະ. ເຂົາປິດລະ. ໝາກພຸກໂຕນີ້ກະແຊບ. ກະຫຼາຍອາຊີບແຫຼະ ຕັດໄມ້ຕັດຫຍັງ ແລ້ວກະໄມ້ເຫຼືອກະມາເຮັດຖ່ານ ເຮັດຖ່ານເຂົາເຈົ້າກະເຮັດພໍໃຊ້ນີ້ແຫຼະ. ແຕ່ກ່ອນເຂົາເຈົ້າເຮັດອັນນ່າ ເຮັດເຂົ້າປຸ້ນຂາຍ. ແມ່ນ ເຂົາເຈົ້າລ້ຽງງົວນຳ. ຄືກໍໃຊ້ປະໂຫຍດ ສຸດຍອດເລີຍ ຈາກສິ່ງປະຕິກູນ ແລ້ວກໍອັນເນີ້ຍ ເພາະວ່າຟາງກໍຢູ່ຕົງນີ້. ອັນນີ້ນີ້ ພີ່ແນ່ສັງເກດເບິ່ງດິນເຂົາເຈົ້າແມ ງາມໆ. ໃຊ່ ມັນເປັນດິນຄ້າຍໆດິນໂນນເລີຍອະ ດູແລ້ວ. ອັນນີ້ທາງນີ້ໜ້າຈະໄປລົງຄຸ້ມອະ. ຮະ? ຮູ້ກັນ. ອັນຊື່ບ້ານອັນນີ້ນະ ເຂົ້າກັບບ້ານຂະໜາດ. ບ້ານນີ້ຊື່ບ້ານສວນສະຫວັນທີ່ນີ້. ເປັນໂກດັງເລີຍອະ ໂກດັງຖ່ານ. ໄປ ໃສ່ອັນນ່າ ກະສອບໄປໄວ້ປີ້ງໜ້ອຍໜຶ່ງບໍ? ດີນະ ໜ້າຈະຂາຍແຫຼະ ສ່ວນໜຶ່ງ. ຮະ? ບໍ່ ເຂົາເຈົ້າເຮັດໄວ້ໃຊ້ຊື່ໆ. ຕອນນັ້ນເອົາມາໃຊ້ ລາວກໍເອົາມາໃຊ້ຊື່ໆ. ໂອ້ ໃຫຍ່ມາກເລີຍ ເນາະ. ຢາກມີເຕົາຖ່ານຢູ່ເຮືອນຈັກອັນເວີຍ. ໄປທຳຊິ ບໍ່ຍາກຫຼອກ. ໂອ້ ຍາກຢູ່ກໍ ທຸກຂະໜາດ. ພໍ່ຈ່ອຍລາວເບື່ອ ລາວເຮັດເຕົາຖ່ານ ແຕ່ກ່ອນອາຊີບເກົ່າເດ້. ພີ່ກໍທຳຢູ່. ໄອ້ແນ່ເດ້. ຈິງ ທີ່ບ້ານທຳ ແຕ່ກ່ອນກໍຢູ່ກັບຕາກັບຍາຍ ພີ່ກໍເປັນຄົນລົງເອົາຖ່ານມາເຜົາ. ພີ່ເປັນຢູ່ ພີ່ທຳທັນ ເວລາທຳຂະໜົມຂາຍທຸກເຊົ້າອະ ທຳຂະໜົມຖ້ວຍ ຂະໜົມອະໄລອະ ວຸ້ນອະ ວຸ້ນກະທິອະ ພີ່ທຳເປັນໝົດແຫຼະ ໄມ່ຍາກ. ນັ້ນນະ. ໄປ ເຮົາຊິໄປຕໍ່ ຫຼືເຮົາຊິເຮັດຈັ່ງໃດ? ຝົນຕົກນັ້ນແຫຼະ ລາຄຸນພໍ່ຄຸນແມ່ແລ້ວກໍໄປລະ. ເດີນທາງເລີຍຫວາ? ມັນຕົກບໍ່ໄດ້ ມັນອັນນັ້ນ ຄ່ຳຢູ່ໃສ ເຮົາກໍນອນບໍ່ທັນເນາະ. ໄປ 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 ດຽວທຳເວລາດີກວ່າ. ໄວ້ເຈີກັນຄລິບໜ້າເດີທຸກຄົນເດີ. ມື້ນີ້ພາກັນມາແວະບ້ານຈອນນີ້ເນາະ. ກັບລະ ບໍ່ມີໂອກາດໄດ້ແວະຊ້ຳ. ຄັນວ່າຊ່ວງເດືອນ 7 ເດືອນ 8 ເປັນຕາມາຢູ່ພີ້ແນ່. ໄປຫຼິ້ນຢູ່ພຸ້ນແລ້ວກໍມາພີ້ຕໍ່. ມີແຕ່ຫາປາກັບຫາປາ. ໄວ້ເຈີກັນຄລິບໜ້າເດີທຸກຄົນເດີ.